መርሐባ ብኩም ሓይሳም ወሓይሳት በርናምጅ ገለብ ደሐን ታብዕ ለህሌኩም። ናይ ዮም አርእስና፣ ሸበክ መየምየም አው መህረሽ አው ህዬ ሬቢስ ለአስማይ ብዙሕ ቱ፣ ናይ መዓየን ናይ አክላብ ለከስስ ቱ። ጋሻይና ምን አቅርደት ማጽእ ሀላ፣ ሻብ ሐኪም ንዋይ እድሪስ መሕጁብ ቱ። እንደ እተሰልኩም ዲብ እሊ በርናምጅ እግል ትሻርኮ ህዬ ከጥ እግል ንፍታሕ ቱ፣ ከእግል ኩሉ ምስልነ አምሰ። እድሪስ፣ ሰናይ ደሐን መጸካ። ሰናይ ደሐን ጸናሕኩም። ተማም፣ እትሊ ወክድ እሊ አምዒላት እሊ፣ እድንያይት አምዕል መህረሽ ፍቅድት ዐለት። ከእብላ መናሰበት እላቱ ለአርእስ ለሀረስናሁ ዲኢኮን፣ ክል ዶል ለሀላ ምስልና ሕማም ቱ። ከመህረሽ እምብል ዲብ ሀሌና፣ አው ሬቢስ እምብል ዲብ ሀሌና፣ መበህለት ክምሰል ቱ፣ እግል ገለ መብርህ እግል ተሀበን። አወል ሹክረን በርናምጅ ገለብ ደሐን። አዜ አውለውየት ሰልፍ እግል ነአምረ ብነ፣ አይ ሓጀት እነ ኢተአምረ ኢትፈርሀ ወኢትፈትየ። ሰልፍ እግል ተአምረ ብከ። አዜ ክመ ሕነ ናይነ ቆምያት ወቀባይል ብነ ላመ እንትለ ጀራሲም ለሕማም ለልሀመቱ ክምል ናይነ ናይ ቀባይል ወናይ ፍራዕ ወናይ ጅንስ ቡ። ባክቴርያ፣ ቫይሮስ፣ ፋንጋስ ወፓራሳይት ልትበህሎ። አዜ እሊ ዕዝር እሊ፣ አው እለ ጀርሱመት እለ ለናየ ሬቢስ አው መየምየም እምብለ ለህሌነ ሐንተ ቫይሮስ ተ። እተ ቫይሮስ ለናየ ጅንስ ሚ ቱ ቤልነ ምን ገብእ፣ ሌዝያ ቫይሮስ ትትበህል። አዜ እሊ ዕዝር እሊ ምዲር ምንመ ዐላ፣ ላኪን ሰነት 1880 እብ ሉዊስ ፓስቸር ለልትበህል ዓልም ተክሊት ምነ ተአመረ በያን ለተህየበዩ። እሊ ዕዝር እሊ ምነ እንትለ ጀራሲም ለሐንገል ለለአደምዕ ኦሮት ቱ። አይ ዕዝር ሕኩመቲ አው ጀርሱመት አካን በለ ዲበ ትመቲ፣ እሊ ዕዝር እሊ ሐንገል ለአደምዕ ለከባደቱ ይሄንን ለመስኡል ናይ ጅስምነ ኩሉ ለሐንገል ሰበት ገብአ፣ ህትና መጣ ሐኳል ሐንገል ቃትለ ለመስኡል ናይ ጅስም ኩሉ አንተሀ ባሉቱ። እለ ሰበት ገብአት ለከባደቱ ሰበት ርኤት ይሄኒ 28 ሸህር 9 አዳም እግል ልፍቀዐደ ከእግል ልትዘከር ረበ እግል ልትናሸጥ ወምነ ዕዝር እሊ እግል ልትነጀ ምነ ትበህለቱ ክምሰለ ለገብአት። ክምሰሌሁ እሊ ዕዝር እሊ እት ሰነት አስታት 60,000 ነፈር ቀትል እት ሀላ ቀሊል ኢኮን። እሊ ዕዝር እሊ ምን ንዋይ ዲብ አዳም ለልሐልፈ ኦሮት ምኖም ቱ። እሊ ዕዝር እሊ ለናይ ሸሪከት፣ ለናይ ሱራት አው ለናይ ዔለ ሚ ተ ቤልነ ምን ገብእ፣ አክላብ ወስጋ ለበልዕ ሐይዋናት ቶም። እሎም ከናይንስ ልትበህሎ፣ አክላብ መስሎ ክምሰል ከለ ድሙ ወእለ ሐሽል በሆት ለልትበህል ከርሀይ እሎም ለመስሎ ቶም። ክምሰሌሁመ ምን 100 ወተሐት፣ ምን 100 ሐቴ ምኑ ወተሐት ለገብእ እለ ሰሬረተ መቅረብ አው ዒዝለ ልምብላ ላመ ተረት በ፣ መምክን ዲብ ከለ አሜሪካ ወእሊ ናይጄርያ ወገለ ላመ በክት በ። እሊ ዕዝር እሊ ሚ ወዴ? ሐኮ ነክሽ፣ ለቀርበት ሐኮ ጨርመ፣ አው ሐኮ ፈትሐ፣ አው ሐኮ ጃርሐ፣ እበ እንደ ወደ ለነርቭስ ልትበህሎ ለልኡክ ናየ ሐንገል ቶም። ህተ ሐኮ ሐንገል ለደምዕ ገብአ፣ ለሐንገል ገይስ እበ ለገበይ ለነርቭ ለልኡክ ምነ ሐንገል ለመትኡ ቱ። እግልሚ እሊ ሐንገልነ ለመስኡል ዐቢ ሰንትራል ነርቨስ ሲስተም ልትበህል፣ ለፕሪፈራል ነርቨስ ሲስተም ለልትበህል የኑ ምነ ሐንገል እብሊ ስጋድነ እንደ ወደ እበ ጭሜጣት ልትከሬ፣ ክምሰሌሁመ ልትፈርተክ። እሊ ለልኡክ ናይለ ሐንገል ቱ። እበ ልኡክ ናየ ሐንገል እነ ወደ ዲበ ሐንገልነ መትኡ። ለሐንገል ክም አተንተዩ ህዩ እሊ ክም ከለሰ፣ አዜ ክመ ወክድ ሰልፍ ልቤላ ዐዲ እግል ለአብዴሕ፣ ቀቢለቱ እግል ልውዴ፣ ስሜቱ እግል ለአስመ ገብአ ምን ገብእ፣ ምስለ ንዋይ እሊ ሞተ ምን ገብእ እግል ልሙት ቱ፣ ትሪ ምስለ ትንፋስ እሊ ሚ እግል ልውዴ ቡ፣ እግል ልወስክ ቡ። ኮይስ እበ ጠሪቀት እግል ልወስክ ቡ። ነፈር ምን አቁርደት ዲብ አስመረ እግል ልእተ ገብአ ምን ገብእ እብ ከረን ቀርብ ቡ። በደል ባሩንቶ ክም ማይ ድሞ እብ እንትል እንደ ወደ አስመረ ለልአቴ። ህቱመ ጠይበ ሽወ ገበይ ተሐይሰኒ እንደ ቤላ፣ ለሕሳብ ከለሰዩ ክመ ሕነ ነሐስቡ። እተ አፍ እንደ ገብአ፣ ምን ቅሩብ እተ ጀረረ ሌተ ጀርሱመት እተ እንትለ ምራቅ ህሌት። ምን ቅሩብ እግል ልንከሽ፣ ታሕት እተ እንትለ አፎነ ልትከሬ። እተ አፎናመ ሐራ፣ አካን ጥልት፣ አካን ሰኔት፣ ዲበ እነ ገብአ ለነብር፣ ከዲበ እነ ገብአ ዴሸ እክል ሕድ እንዴ ዐለመ፣ እግል ስላሕ ብዕድ፣ እግል አዳም ብዕድ እግል ልጊስ። እተ አካነ ሳሊቫሪ ግላንድ ልቡላ ለአካን ለጀረር አው ለምራቅ እሉ ተአሰድር ለአካን ዲበ መትክ እተ ልትዋለድ። ምነ ዴመ ምን ቅሩብ ገይስ ከአዳም ነክሽ። እበ ጠሪቀት እለ እት ልገይስ እብ ሐጪር ለናይ ሸሬሕ። ተማም፣ ለሸሬሕ ሰኒ ቱ። ከፎት ለመትነሻሩ ዲብ ዐለም ክም ትምትም እቡ ለዐልከ፣ ዲብ ኤርትርያ ህይ አክል አይ ለልአፈርህ ቱ? እሊ ዕዝር እሊ ወርልድ ዋይድ ልቡሉ። ሙባለቱ ዲብ ኩለ ዐለም ሀላ። እብ ሖድ 150 ደውለት ናይ ዐለም እተን ሀላ። ወኩለን ቃራት ሀለ ዲበን። ዲብ ኤረትርያመ ክመ ዐለም ለብዕድ ዲበ ሰስ አቅሊም ለናይነ ሀላ ወለልትርኤ ቱ። ተማም። አዜ ሕማም መህረሽ ለብእቱ ከልብ ከፎ ነአምረ? ተማም። እሊ ክልኤ ሻረት። እብ አክላብ ቱ ለልዐዴ። አይወ፣ እብ አክላብ ቱ ለልዐዴ። 99% እብ አክላብ ቱ ለልዐዴ። እሊ ዕዝር እሊ ሚ ወዴ? ሰልፍ ክልኤ ሻረት በ ወለት ልበ ለተአምር። ሐተ ፊሮስ ትትበህል ወለካልእ ዳምበ ትትበህል። ፊሮስ ሚ በህለት ቱ? ፊሮስ በህለት ቃጥቤ አውመ ሄነ መትቀያር ናይ አደብ በህለት ቱ። ለአደቡ ልትቀየር ሰልፍ አሻይሩ ቱ እሊ። እተ ተቅይር አደቡ ሚ ወዴ? አወል ሰልፍ ልሻቀል። እለ አካን ገይስ፣ ለወ አካን ገይስ ተሐት ወለዐል ደብጥ። ካልኣይት ሄኒ ልትረበሽ፣ እትለ አካን ለአከርር ወለወ አካን ገይስ። ሳልሳይት ስካብ ለአቤ። ሰርግል ስካብ ለሐደ ቀኒጥ ለወ አካን ገይስ ለአከርር ለአቦ እግሉ። ልትሀለፍ ከርር ኑንት ሑሑሑሑ ልብል። ከርር ኑንት ያኒ ልትሀለፍ። ክምሰሌሁመ ነብረ ኢበሌዕ ምነ ነብረ ከሬ። ማይ ኢሰቴ። ትንፋስ ለበ ወለአለበ ኩሉ ቃይ ልግባእ፣ አጭሞታት ልግባእ፣ እበን ልግባእ፣ ሌላ ራክበ በሌዕ። ወማይ ፈሪህ። ማይ ኩሉ ኩላ ኮ ተህይቡ ከልብ ሽርዖም ምን ገብእ ለማይ ምን ለህርብ ፈሪህ። ኑር ኢፈቴኒ። እት ሐንቲ ዐራት ወእት ሕጉስ ወእት አርቃይ ወለመስሉ ለአቴ። እለ ኩላ ሐቆ ገብአ ምነ ዲብ አይ ልትከረ ተ ካልኣይተ ደረጀት ዳምብል እምቤለ ዲበ ልትከረ። ዳምብ የነ ሐሳሰት አው በራደት በህለት ቱ። አደ ማይ ሐቆ ኢሰተ ወነብረ ሐቆ ኢበልዐ እሊ ኩሉ ሚ ወዴ? አደ ዲብ መሸላል ለአቴ። ልሸለል ለገሮቡ ምነ እንትለ እገሩ ለአሰብደ ለመሸላል ከገጠል አልቀንጥ። ለሸልል ሌት ሚ ተ ቤነ እንጎ ለልሀሚት ባጥረት። እሊ ለመስኡል ለናየ ጅስምነ ለልሀሚት ለነርቭስ እምብሉ ለዐልነ ሐኮቱ ባጥረ ለጅስም ከላስ ቀሪም ወለቡነ ወቀሪም ሐግለ ልሸለል። ምን ምታት እንዳ አሰብደ ዲቡ ገጠል አልቀንጥ ክብሉ ግርጉማሁ ልጠበጥ። ወእሊ ነጋዱ ለተሐት ልሸለል። ሐኮ ልሸለላ ደረ ነጋዱ ተሐት ልትከሬ። አጃሪር ብዶህ ለሀመቲ። ሐረከት ኢወዴነ ሰበት ለጅስሙ ትሸለላ። ወዴክ ኮመ ልቡለ ቀደም ሞት ለህሌት ህሞት ተ ዲበ በቴ ሐረ ሐቆሁ መይት እለን ክል አሻይር ዲብ ክነ ለትከፈለ ናይ አሻይር ረከርብ ለሽዑር። አክል አይ ጸንሕ? ብዙሕ ጸንሕ ክና እብለ ሓለት እለ? እሊ ከልብ አሻይር ናያ ሐቆ ትረአ ምን ሰማን ዮም ለዐል ኢጠኔሕ ሐቆ ለአሻይር ረአቱ እሊ። ሙምክን ለአሻይር ምን እንዴ ኢልትርኤ ዮም ነከሸ ምን ገብእ ምን እንትል አርበዕ ዮም እስክ ስስ ሰነትመ ለጠኔሕ ሀለ። እግልሚ ለአካን ምነ ለሀሚት ለአካን ለትነከሸት እክል ኢረያምተ። እንሰር ምን ለለዐል ረይም ገብአ ምን ገብእ እስቡዕ ለጠኔሕ ኢኮን፣ አጊድ መጡ ወአጊድ ለዐደ ዲቡ። ምን ምታት እግሩ ንክሸት ገብአት ገብአት ምን ገብእ ለጀርሱመት እስክ ለለሀሚቱ ቀል ሐንገል በቴሕ ዘመን ትጠኔሕ። ላኪን ለአሻይር አርአ ምን ገብእ ሰማን ዮም ዲበን አከል መይት ወሕናመ የን ለከልብ አዳም አኮ ነክሽ እግል ሰማን ዮም ትልንከል ኩሉ ዲበ ሰማን ዮም ለአሻይር ካፈ ለርኤናቱ። አዜ ዲብ አስክ ስስ ሰነትመ እግል ልጽናሕ ቀድር። እግል ልጽናሕ ቀድር ሐቆ ለአካን ረያም ገብአት። ክመ ለአሻይር ክም አርአ ሌጣቱ ለዕምሩ ሐጪር ለገብእ። ለዕምሩ ሐጪር፣ አይወ። ታም እት አዳም ህዬ አወል ከፎ ዲብ አዳም ለዐደ፣ ሐር ህዬ ዲብ አዳም መ አሻይር ለአርአ ከፎ ልትአመር ዲብ? ዲብ አዳም ለለዐደ እበ ለገበይ ሰልፍ ለሐተ ለሰልፍ ልእምቤላ፣ ወክድ ዲበ ሸሬሕ ለናይ ሐቆ ነክሸከ ከኮ ለቀርበትከ ፈተሕ አው ለጀርሐ፣ ለጀርሱመት እንደ አቴት ለነርቭስ እቡ ለሐንገል ትለትበቴሕ ክመ ሰዓት ልእምቤላ። ለለገበይ ለሐቴተ። ለካልእተ ገበይ እሊ ከልብ ሐቆ ሸርዐነ፣ ከኮት የምየመ፣ ከኮት ሐረሸ፣ እሊ ነጋዱ ልሸለል ቤነ ለተሐት። ለነከኩ። ሐቆ ለነከኩ ተሐት ከረ፣ ኩሉ ለጃሪር ናዩ እተ ምድር ልጥቀ። ዐራት በቴሕ፣ ኩርሲ በቴሕ፣ ዲብ ዕጭያይ ልግባእ፣ ዲብ አይ ሓጀት ልግባእ ለአጀርሩ፣ አልሙሁም ወለው ዲብ ንዋይ ልግባእ፣ ዲብ ገለ መቲ። እነ ከበር እንደ አለብነ ብእዴነ እንተንክፉ። እለ እዴነ ዕነ እንደክክ እባ፣ አፉነ ትበቴሕ፣ እዝነ ትበቴሕ፣ አንፍነ ትበቴሕ። አው ጠልዐት ተሀለ እግልነ። እበ ጠልዐትነ ዲብ አይ አካን ረክበዩ ምን ገብእ፣ ለጠልዐትነ እበ ሄነ ለአቴ። እላመ ምነ ገይስ ከከም ነፍሰ ሌላ እበ እንትለ ነርቭ እንዳ ወደ ዲበ ሐንገልናቱ ለገይስ ካልእ እለን ክልኤተን ልበን ዲበ አዳም መቲ። ለአሻይር ናይ አዳም ቤልነ ምን ገብእ ምነ አሻይር እለ ለትፈንተ አለቡኒ። ሕድ መስል አሻይር ሐድ ወደ ዲበ አዳም ሐድ ትሩድ ወደ። ወጃዕ ናይ ሐንገል ወደ ሰበት ለለሀሚት ተ ለእግለ በቴ ሀላ። ካልእ ማይ ለአቤ ክመ ለእግለ ቤልነ ክመ ናይ ከልብ ማይ ፈርሁ ያኒ። ነብረ ሰኒ ኢበሌዕኒ። ወልዳየግ ወለገሮቡ ረጅፍ። ወልዳየግ ሄኒ ለመዳየገቱ ለራሐትን ሰር ሞት እግል ልትበአስ እግል ልዕከል ለሐዴ። ሐቴ ኢለሓልፍኒ ለገብአት ካይን ለከለጥ ክም እግሉ ተትመስሉ ካይን ዲብ በአስ ወዲብ እስምሽኑ ለአቴ። ለአሻይር ናየ ሐቴ ተሐራ ኮሁ ልሸለል ወኮሁ ሽለ ሄኒ ላመ አዳም ምን ገብእ መይት። ዲብ አዳምመ ብዙሕ ኢጸንሕ። ብዙሕ ኢጸንሕ ናይ ወኮ አሻይር አርአ በስ ኩሉ ምን ለዐል ሰማን ዮም ብዶሕ ክነ መንበረት አለቡነ ኩል አሻይር። ወእግል ልሕዬ ለሀለ በክት ህዬ? አሻይር አውካረ ሐዮት ልቡለ ይህሌትኒ። ቀደምመ አሻይር ቱ ለለሐዬ ሙምክን ምስለ መዋዲዕቱ ግኑምጥን ኢኮን። ሐኮ አሻይር ረአ ሐዮት ልቡለ አለቡን ወስራይ አለቡን ለስራይ እሊ ህቱ ሐኮ ነክሼከ እግል ምደት ሸህር ሀሌት ለደወ ምን ዮም እንደ አሰብዴከ ዮም 0፣ 3፣ 7፣ 14 እንደ ቤልከ ለደዋከ ተአሰብደክ እሊ ትነስእ እሊ እግል ትቅረዐኒ ኢኮን። ሐኮ እንዳ ለሐንገል ባትሐ አሻይር አውካረ ሐሬ ሐዮት ልቡለ አለቡ። ወክምሰል ነከሻ አክል አይ እግል ልጽናሕ ቀድር ለአሻይር እንዴ ኢልትረአ ዲቡ? ምነ አካን ለትነከሸቱ። ህቱ ለሐንገል በቴሕ ቤልነ። ለዐል ነክሼከ ምን ገብእ እስቡዕ ኢጠኔሕኒ። ተሐት ነክሼከ ምን ገብእ ያኒ፣ አይወ፣ ክመ ስኒኑ ዲብ አዳም ገብአ ምን ገብእ ዕሙመን እተ ለህይ ለህሌት ናይ ምግብ 45 እምዕል ተን። እተ ናይ አዳም ሐቆ 45 እምዕል አድረ ዶል እሰአሉከ፣ ከልብ አዳም እነ ነክሸ ሐቆ መጣነ ሄነ ገለ 15 ዮም ቲ እነ ነስአነ ለምስልነ ወድዩ ለህይን ወድዩ። ሐቆ 15 ዮም እሊ ከልብ ባክነ በሌዕ ወባክነ ሰተ ለነ 15 ዮም። አይ እሻረት ማይ አበ ምን ገብእ ክመ አበ ወነብረ አበ ምን ገብእ እሊ ከልብ እሊ አሻይር እሊ ሰበት ሀለ ዲቡ እንደ ቤልና ምስዳር ናይ ሽርዕነ ነስእ ዲቡ አው ናይ መየምየም። ላብደ እሊ ከልብ ለአዳም ሐቆ ነክሽ አደሙ ልብሉና፣ እሊ ከልብ ዲብ 15 ዮም ሰዐር ሐኩመ ለበዐሉ ልብላና ለነፈር ለንኩሽ ሀላ። 40 ዮም ኢኮ ልብል ሐተ ላመ መጅተማዕ ፈማቱ። 40 ዮም ለከልብ ለነክሽ ኢኮኒ፣ ለንኩሽ ቱ። ለንኩሽ ሐቆ ትነከሸ፣ አስክ 40 ዮም ክመ ሪመ ለእለ ቤልና፣ ሙምክን እስቡዕመ እግል ልጽነሕ ቀድር፣ ለምዕላት ለልጠኒ አስክ 40 ዮም እግል ልጽነሕ ቀድር፣ አስክ ለአሻይር ለሐንገሉ በቴሕ። ላኪን ለትነከሸ ሐቆ አሻይር እና አርአ ነክሽ ውላ አከየ መዋዲት አሰብደ፣ ምን እስቡዕ ለዐል ኢጠኒ። እዘ ዲብ ነፈር ነከሸ፣ ሐቆ ለከልብ ሕያይ ቱ፣ ሕሙም ቱ እሙር ይሀላነ። ለነፈር እዘ ሚ ገብእ እሉ? የምክን ሕማም እግል ኢለሀለ እቱ፣ በዲሩ አስክ አሻይር ለአርአ እግል ትትጸበሮ ሰበት አለብከ፣ ሚ ገብእ እሉ ለነፈር እሊ? አወል ሰልፍ ለነፈር ሐቆ ከልብ ነክሹ፣ ለትነከሸ ወለነክሸ ክልኢቶም ዲብ ውዛረት ሐርስ እግል ልምጠው። አዳድ ራዶ ገይሶ ሰሮም ውዛረት ዓፍየት ገይሶ ደወ ለነሰለ ወደወ ለኢነሰለ። ክምሰል እንዴ ገብእ ለገበይ ላኪን ሰልፍ እተ ናይ ውዛረት ሐርስ ለናክሸ ለከልብ ወለንኩሽ ሀለ ለነፈር ክልኢቶም ምስል ዲበ ውዛረት ሐርስ እግል ልምጠው። ሐቆ መጤ ህና ሰምያቶም ወአይ ሓጀቶም ኩሉ ክም ነስአነ እሊ ነፈር ሰልፍ አየ አካን ንኩሽ ሀለ። ለዐል ንኩሽ ምን ሀላ ከልብ ሕያይ ልግባእ ወሕሙም ለሀይ አለብናኒ፣ በክት አለብናኒ፣ እንከትብ እግሉ ዲብ ውዛረት ዓፍየት ወደወ እግል ልንሰአቡ እምብል። እሊ ነፈር ተሐት ንኩሽ ሀለ ገብአት ምን ገብእ። ለከልብ ቱ ለጆረ ወለ ለነፈር እሊ ቱ ለጆረ ለንኩሽ ሀለ እንገኔ። ከልበት ሐራስ እነ መጣከሀ ዲብ አጀኒተ። ከልብ ንዋይ እነ ለዐቅብ እነ መጣከው። እት አካን ነብረ ለበሌዕ ዲበ እነ መጣከው። ትሩህ ሙል እንተ ዲብ ቤቱ መጣከው። ወለ እሊ ከልብ እንደ ሌሰ ዲብ ሻሬዕ ዐረብ ብከ ከነክሼከ። ምስል አማዊር ናይ ከልብ እንገኔ። እሊ ከልብ ፍዱእ ቱ ወለ ፍዱእ ኢኮን እንገንሁ። ለእሻረት ተሐት ህሌት ገብአት ምን ገብእ፣ ሐተ ለነፈር እሊ ደወ እግል ልንሰእ፣ ሐቴ እቅትሳድየን ለደወ ቃሊ ቱ። ካልእትመ ህይ እሊ ነፈር እሊ፣ እሊ ደወ እሊ እተ ከብዱ ይዐላነ ምኑ ሰሊም ቱ፣ ምስሉ ክላቅ ኢኮ ሐቴ። ምን በረ እንደ መጣቱ ለተህይቡ ቱ ለህሌከ። ወለው ኢልድረሩመ እግሉ ሰኒ ኢኮኒ። ሰበብ እሊ ምን ወደ ለከልብ ሐቆ ነክሽ ከኮ መጣና፣ አካን ድህረት ገብአት ምን ገብእ፣ ለከልብ እግል 15 ዮም ምስልነ በሌዕ ወሰተ ወለነፈር ዓዲ ልሰፈፍ። እለን 15 ዮም ለለን ቤነ ዲበን ለከልብ ኢጠኔ ሐቆ ጉርጉር ሐቆ ሽርዖን ሐቆ ይምዩም ገብእ። ምን ወደ ጠዋል ለአሻይር ኩሉ ለርኤና። ወለአሻይር እለ ሐቆ ርኤነ ሕነ ለነፈር እሊ ደወ ነስኡ እግሉ እግል ልንሰእ እምብሉ። አመ ለከልብ ዲብ እለን 15 ዮም ደሐን ገብአ ምን ገብእ፣ ዐፉይት እንደ ቤልና ለነፈር ደወ ብዞሕ እግል ልንሰእ ለለአትሐዜ ኢኮኒ። እብለ ገብአት ሕያይ ልግባእ ወሕሙም ዲብ ውዛረት ሐርስ እግል ልትረኤ ለነፈር እሊ። ተማም፣ እምበል አክላብ ህዬ ገሌ ተሀድግ ጸንሐከ፣ ሐተ ምን ምእትመ ልግበእ ድኢኮን። እብ ሚ ለዐደ ወእምበል አዳም ህዬኒ ምን ንዋይ ዲብ ንዋይ ለዐደ ከፎቱ? አወል ህቱ መነከሽት ለመቲ። ከልብ ሌጠ ኢኮኒ፣ ወአት ትግበእ፣ አድግ ልግበእ፣ ነአት ልግበእ፣ ዩምዩም ገብአ ምን ገብእ፣ ሽርዖን ገብአ ምን ገብእ፣ ሐቆ ነክሽ ለዐዴ። ከልብ ለናክሸ ነአት እግል አዳም ተዐዴ ሐቆ ነክሸቱ። ነከሸ ምን ገብእ ተርድ ዐሊ ተተሪ ከልብ ቱ፣ ወለው ድመ ዛቱ ኦሮ ምነ አክላብ ቱ። ነክሼከ ምን ገብእ ዓድ እግል ትግነሕ ለብካኒ። ጠዋል እነ መጣከር ህይ እግል ቱደይብከ። ለሐት ምታት ሐተ ምን ምት ለቤልናሃ፣ እለ ዒዝለ አው ሰሬረት አመቅረብ ለትትበህል ቱ፣ ምን ቃዕ ለትትበህል። ህታመ ተዐዴ። እተ ከብደ ነብር እግለ ሐቴ ኢልብላን እግለ ንዋይ ለቤት ኩሉ ቃትሉ። ህተ ጅወ እተ ከብደ ጠኔሕ። ሰበት ልትናከሻ፣ አዳም ነክሽ አደ ዲብ ምድርነ ሀለ ልከለ ናይጄርያ ወክልል አሜሪከ ዲቡ ሙምክን ናይጄርያ ክመ ሐምባጣት ቀኔጥ ሐቆ መቲ አያም ዎሮ በዴሕ። አደ ለወክድ እለ ትነክሽ። ለነፈር እተ ነክሸቱ ምኑ አፉሃ ዲብ ተዐዴ። ላመ ያኒ በዴሕተ ላኪን 99 ፊልምየ እብ አክላብ ለመቲ። እብ አክላብ። ላኪን ዲብ ብዕድ ዲብ ንዋይ ዐድመ ለዐደ እብል ተስእለኒ ለህሌ። ኩለን ደም ሕፉን ለበን። ንዋይ ዐድ ልግበእ ወንዋይ ከደን ምስል አዳም እነ ሐበርከ ኩሉ መጡ። ልትነከሽ። ልትነከሽ፣ መነከሽ ዲብ ሕድ ለዐደ ወዲብ ሕድ መቲ። ተማም፣ እለ እብ መነከሽ ሌጠ ህዬ እግል ክምሰል ኢመጽእ ሸርሕ ጸንሐከ፣ ዲብ ሕሳብ እግል ነኣትዮ ለብነ፣ ላዝም ነከሸ እንዴ ኢገብእ፣ እብ ብዕድ አግቡይ መጽእ ገአ ምን ገብእ፣ ዲብ ሕሳብ እግል ነኣትዮ እግል ንትሓፈዝ ምኑ ለብነ መሀለ። ብዞሕ ሀላ። እታ ገበይ መንበሮነ። እሊ ከልብ ጉርጉር ተ አው ሽርዖን ተ አው ዩምዩም ቱ ንበል። ሕነ ኢነአምሩን ዮም እሱብዲ ሀለ ናይናቱ ምስልነ ዐበ ወከልብናቱ። ዲብ ሳሎን ከልብ እግል ለአቅርብ አለቡ። ዲብ ከሺነት እግል ለአቅርብ አለቡ። ዲብ አጀኒት እግል ለአቅርብ አለቡ። አወል ምን ኢትትሐገት ዲቡ፣ ለናዩ መንፈዐት መረ ለህይ ኢኮኒ፣ ጅብር ኢኮኒ። ተሐገትከ ዲቡ ከወዴከው ምን ገብእ አውለውየት ለፍድይት እግል ልንሰእ ቡ። ሐቆሃ አይ መስከብ ናይከ ለልትበህል እንተ ትግበእ አጀኒት ለቀርብ ዲቡ እግል ልምጠእ ለቡ። እግልሚ፣ ሙምክን እሊ ከልብ እሊ ዮም ያም ከቱሪ ሻርዐነ ምን ገብእ፣ ተሐረሸ ምን ገብእ፣ እትሊ ዐፈሽ ለናይከ ለወድዩ ለሀላ እበ መራቅ እበ ጀርር ልግበእ፣ አው ከልብ ዛቱ ግርጉር እት ከደን እነ ረክበዩ፣ ሽርዖን ነክሸዩ ምን ገብእ እብሊ፣ ትሪ ናዩ ጃሪር ወደ ዲቡ ምን ገብእ፣ ሕነ እነ መጣነ አየ ማሰአልከ ወትሩ፣ ሊሊት አየት መዬከ እንደ ቤልነ እብ እደይነ እንጣስስ እሊ ከልብ እሊ፣ ሐረ ለአጀኒት ዕንቶም ወአፎም ወዲ ክመ ሌላምቤ፣ አው ጠልዐት በልከ እሊመ ለአቲ ዲቡ። ሰበብ እሊ ሐቆ ወዴናሁ የኒ ምና ርሐትነ እንደ ሬመ እግል ልንበር ቡ። ኢትነከሸ ሌጠ እንደ ትቤ እግል ትስከብ አለብከ። ለንዋይ ክል ዶለተ እግል ምነ ዓይለት ፍንቲ እግል ሊበል ህሌት እሉ በለት። ሳሕ። ተለፎን እግል ነሀብ የምክን እግል ልሻርኮም ለሐዙ። ሓይሳም ወሓይሳት በርናምጅ ገለብ ታብዑ ለህሌኩም። ናይ ዮም አርእስነ ሕማም ሸበክ አው ከለብ ይምዩም ለከስስ ቱ። ጋሻይነ እድሪስ መሕጁብ ምን ምዴርየት አቁርደት ዲብ እሊ ሓድር ሀላ። እንደ እተሰልኩም ለገብአ ሰኣል ምን ለህለአኩም እግል ትሰአሎ ትቀድሮ ወለትወስውከ ምን ተህለአኩምመ ሐብሬ እግል ተሀቦ ትቀድሮ። ዕልብ ተለፎንነ 12 24 74 ወ12 24 54 ቱ እግል እትገመአኩም። 12 24 74 ወ12 24 54 እንደ እተሰልኩም ሻርኮ። ተማም፣ እዘ ሐቴ ሕርያን ለህሌት እነ እለ ሕማም እለ ሐቆ ደዋ አለቡ ክታበት ብእቱ። ከዲብ እለ ክታበት ከፎ እንገይስ ህሌነ? አደለ ናይተ ክታበት ሰኒ ሌነ እንደ ቤልኮን ሐርየ እግል ደፍድፍ ኢትሃጌኒ። ቅነ ሊትአብለከ ሚ፣ ቅነ ሊትአብለኒ ማሌት ክልብ ለልትበሀል ሓጀት ህሌት። ክልብ ወከማጠቅ ዕባቱ። ከልብ ቱ። አፍዲ ምን ትብሉ ከልብ ቱ ልብለከ። ወፍዲተ ሌት ምነ አክላብ ሚ ተ ከልብ የ ልብለከ። እለ ሐቆ መጠት ለለይለ ለናይከ በርናምጅ ዲበ ናይለ ፍዲት አከል ዲመቲኒ። ለናይለ ፍዲት ናይ አክላብ ሌጠ እንዴ ገብእ ወለው ናየ ንዋይ ለብዕድመ ፍዲት ለልቡሉ እምበል ለፍዲት ስራይ አለቡኒ። ፍዲት ሐቆ ቤለው ቀደም ሕማም ለገብእ ሓጀት ቱ። ሕማም እኮ መጠ ለለትሐዴ ኢኮኒ። አዴ ከልብኒ ሕሙም ኢኮን ምን ቤት ኢፈግርኒ ልብለከ። ከልብኒ አየ ጌሰ ክም ፈዱ እት ልብል። እሊ ሰበብ ሀላ ለፍዲት ክና ነሐሬ እንደ ደፍደፍኮ እንፈዲት እግል እበል ኢገድርኒ። ላኪን ሚ ለአትሐድዩ እሊ? ተዕቢኣት ለአትሐድዩ። ሐብረ ለአትሐድዩ። ክነ ለልብል ሀለ ለመጅተማዕ እብ ብዕድ ኢኮኒ። ለናያ ተዕቢኣት ሐቆ ሽውየ ነቅስ፣ ሚ ህሌት ክመ ሰልፍ ልምቤረ ለሓጀት አኮ ይአመርካ ኢትፈቴ ወኢትፈርሀኒ። ሰልፍ እግል ለአምረ ቡ፣ ተዕቢኣት እግል ልርከብ ቡ። ምኑ ለከብድ ጅነ ንኡሽ ዮም ወለደ ምን ገብእ፣ ምነ ምዕላይ ለእግለ ልትወለድ አስክ ወድ 5 ሰነት በቴሕ ኢኮን ፍዲት ናይ 6 ሸህር ቬተሚን ኢተሐልፎኒ። ሚ ቱ ለሰበብ ቤልነ ተዕቢኣት እቡ አምር ዲቡ ባትሐ። እሊ ሰበት ገብአት አውለውየት ተህየበቱ። አደሊመ ምን ለአትሐደ ምኒነ ተዕቢኣት ለትሐደ እግለ መርሐለት እሊ እግል ልብተሕ። እኒኮን ዲብ አክላብ ወለው ክመ ለአትሐደ በስ ልሰዕ ከሊታምም ይህላን እግል በለቀድር። ተማም፣ ናይ ዐደም ፈሀም ቱ አዜ ወለ ለአድውየትመ ክም ምራድ ልትረከብ ምን ይሀላ? አድውየት ልትረከብ ይሀለ እግል ኢኒበል፣ አዳነ ዲብ አቆርደት ደዓም ናይ 140 ከልብ ተእርዩከ ሐልፈ። ክሩይ ንቱ። መጽእ ኢትረከበ። ኢመጽእ ኢትረከባኒ። ዐደም ሐብረ ህሌት እግል ኢኒበል፣ ዳይመን ቱ ለተትሐደን ኢኮን፣ ዲበ እዳራት ደዋይሕ ተዕቢኣት ሀለ ልትሀየብ። ሕማማት ሀለ ምን ንዋይ ዲብ አዳም ለልሐልፍ እሎም ብሉ፣ እግሉ ሌጠ እንዴ ገብእ ናይ ሐሊብ ሀለ፣ ብሩሴ ሀለ፣ ለናይ ቁላ እሎም ብሉ፣ ናይ ቲቢ ወለምስሉ ልትሀየብ። ላኪን ክመ ለእለ ቤልኮ፣ ክመ ለእለ ለአትሐዴ ኢኮኒ። ልሰዕ ለተዕቢኣት እንደ ባድሐ ለመጅተማዕ አስክ አደ እግል ልንስእ እግል ልብቴ ሰበት ብዲቡ፣ ሽውየ ለናየተ አምር ትተርፍ ሀሌት እንዲኮን፣ ለመጅተማዕ ለናይና እንደ ቃወ እንደ ኢገብእ፣ እነ አርአ ለልርአ ወእነ አስመዐ ለሰምዕ ቱ። ለሰበት ገብአት በስ ሚ ለአትሐደ ህለ አምር ዝያደት እግል ልንሰእ ወተዕቢኣት እግል ልንሰእ ህለ። ተለፎን ግንከበት። ሀሎ። ሀሎ፣ መርሐባ። መርሐባ። أهلا وسهلا، كيف أمسيكم؟ አልሐምዱሊላህ፣ መን? أيوة، مقابلة أحمد أحمد إدريس من غردات. መርሐባ አሕመድ። أيوة، ዲብለ መሻረከት ለናይኩም እግል ሀበ ሐዲ ወከ ከማን መወጣት። ሰኒ ወዴክ። ክምሰል እለ ልትብሎ ለጸንሐኩም ወካሰት الأخ إدريس። እትሊ መጅተመዓና ርኢከ ምን ገብእ፣ እሊ ናይ አክላብ ለሽዑን ልትበል ሀላ፣ ዔል ጉርጉር፣ ካሰተን እሊ በርካና፣ እሊ ደዋዬሕ ለረይም ሀላ ሀለ ገሌ፣ ያኒ መብዛሕቱ ምስል አክላብ ቱ ለነብር እግል በለከ ትቀድር። ሀዴ ንዋይ ሀለበት ምን ገብእ፣ ሙምክን ዲብለ ሰቦት ንዋይ ሰድር፣ ሰለስ አርበዕ ከልብ ረክብ ዲቡ፣ እትል መዐሳክር የምክን ክምሰል ነፍስ ለሓለት። እሊ ምነ ጃንብ ለናይ መታብዐት ለትገብእ ለህሌት ለአክላብ፣ ሀዴ መዓወትመ ክምሰል በርናምጅ እምጽአመ ዐለው፣ አክላብ ወጀማሚ ሕማም እምጽአ ህላ ልብል ዐለ ገሌ። ፈምስዳር ለትነሰት አነ ቅነት ጀቼ ኢርኢኮኒ ምነ ጀዋንብ ናይ ወዛረት ዓፍየት ልግበእ ወላ ቅስም ዘራዐ እሊ መሓፈዘት እግል ልግበእ ዲቡ ለልብል እንዴ ቤልኮ ረአይ ለሀበ ሐዴ። ለበዐል ለአለቡ አክላብ በህለትካ ተ? አይ ወላ አክላብ ኖሱ ለተዋሙ ለሀለ ወደ ሀለው ለዓፍየቱ ዛቱ እተ ወዛረት ዓፍየት ምን ቀርበው እግል ልትገነሕ ቡ ለዓፍየት አክላብ። ሹክረን አሕመድ። መርሐባ። ተማም። ዲብ ረአይት ለናዩ። ረአይት ለናዩ ተማም ቤለ። አደ ክማ አሕመድ አሕመድ ለቤለዩ። ዲበ ብሩር እንዴ ገብሐት ዲበ መዲነት ዛቱ። ክመ ለልቤና ተዕቢአት እክሌት ባቴሕ ያለ ወላመ ሸዐብ ለማትሐሳሩ ተሐት ሀላ። እሊ ፍድኢት ምን እግል ኢልትረፍ አክላብ ምስል ናይ ኩብት ምን እንፈዲ ደርበ ልመሰል፣ ናይ ሲሬብ ምን እንፈዲ፣ ባክነ እንደ ረፍዐናሁ እንገይስ እብ ናየ አክላብ። ሌሆም ለናየ ብሩር እግል ለዐርቡ። እግልሚ እሊ ቫክሲን ሰበት ገብአ፣ ምን ቅሩብ ምን ሱግ ለልትረከብ፣ ክምሰል ከለ ፔንሰሊን ኢኮን ወክምሰል ከለ አብኒን ወኦክሲቴትራሳይክሊን ሳክት ኢልትረከብ። እሊ ሰበት ገብአት፣ ባክነ እንደ ረፍዐናሁ እንገይስ እብ እግልሚ ህቶም እግል ልርከቡ። ላኪን ክመ ሰልፍ ለቤልክወ፣ ለአምር ለሓጀት አክል ትባትሐት ይህሌት ለልብል ሀደፍ ብያና። እለ ምስል ሰብኡ ለሀላ፣ ያኒ በዐል ለብእቱ አክላብ እንደ ትላኬካመ ተዕቢአት እንደ ወዴከ እግል ልምጸእ ወእግል ለአክትብ ቀድር። ወመጃኒ ተ ህይ መስለን። ለዲበ ከደን ለሀላ በዐል ለአለቡ አክላብ ህይ ከፎ ኒዴ? አወል ፍድኢት ለናዩ መጃኒ እንዴ ገብእ 25 ነቅፈ ብዲበ። ለናየ አክላብ ናየ ቤት መጃኒ ቱ። ናየ አክላብ 25። ንወስድ ተለፎን። ሄሎ። አሰላሙ ዐለይኩም። መርሐባ። كيف الحال؟ መርሐባ። በርናምጅ ግሩም ቱ፣ እግል እሻርክ ሐዜኮ። ትፈደል፣ መን? አነ ዐብዱረሕማን ምን ግንዳዕ። መርሐባ ዐብዱረሕማን። አይወ፣ ዲብ እሊ ናይ እሊ በርናምጅ ናይ ከልብ ዕቡድ። እዜ ርኤኪ ምን ገብእ ዲብ መዳይን ዐባይ ወዴይ መዲነት ኢለአትሐዜኒ ለአክላብ ዲብ እብ ግሩብ አው ሄኒ እብ ብዝሒ ትርኤ ዲብለ ጀፋፌር ለናይለ ዐድ ዲቡ። እዜ ለአክሉብ እሊ መምክን ፍድኢት ራክብ ቱ፣ ራክብ ኢኮን፣ እሙር ኢኮኒን፣ ወትርኤ መምክን ዲቡ ንዋይ ወገሌ ወገሌ ባልዕ ዲቡ። ወለ ከማን አስክ አዳም ገሌ መለ አጀኒት ነኢሽ፣ ክነ ከም ለዋሑር ነክሽ። እዜ እሊ እንደ መጽአው ዲብ ሕክምነ ክነ ከልብ ነክሼኒ ወእሊ ልብሎነ ከክልኢታት ሀለ። እዜ ለአክሉብ እሊ መምክን ምን ልብዕድ ግሩም ዐለ ልብል ረአይ ብዲቤ። ሹክረን። ዲባት ለጸንሐነ። አይወ። ሹክረን። የላ ጠይብ፣ ሰላሙ ዐለይኩም ወጀዛኩም። ረአይ ሀዛ ተማም ቱ ናይ ዐብዱረሕማን። ክመ ልል ቤለ ዲብል ናይ መዲነት ክመ ልሎም ብልዓናቱ ሰልፍ ከርዩ፣ ንትከርዩ እምበል ሀደፍ ቱ ለትከርዩ። ሚ ቱ ልኢኮኒ፣ ጅናቱ ለልሀመጡ። ለዐበይ ከበር አለቦምኒ፣ ትሪ በከ ከልሐዲ ወትሪ ረፌ ከልሀመጡ። እምበል ስታት ወእምበል በርናምጅ ለትሀመጣ የኒ ስር አለባነ ምታሕት። ምን ለዐል ቱ ለትበቅል። ለልትሐሰር እቡ ለራዕዮ አለቡ። አለቡነ፣ አይወ። ምነ መገብለ ከልብ ናብረ ለሐግል፣ ማይ ለሐግል፣ መራዕያት ለሐግል ፈግር። ሐቆ ዶር ፈግር የኒ፣ ሐረ ኢለአቀብል። አክላብ ረክብ፣ ልሸፈት። ያኒ ምነ ለእግል ለዐለ መንበረት ዲብ መንበረት ብዕደት ናይ ሽፍትነት ልትቀየር። እለ አክላብ እሊ የኒ ሀሌት ለትከስሰ ጀሀት ምስዳር እግል ትንሰእ ዲቡ ወጅባ። እግልሚ ሐኪም እግል ከልብ እነ ከርፋ ለህይ ግሉደ ኢገድርኒ። እሊ ሰበት ገብአት እለ አክላብ ለበረ ለሀለ ለትክስስ ጀሀት ምስዳር እግል ትንሰእ ዲቡ ቡ። አደጋ ነሐከ ምን ገብእ ሐተ ዮም ዲብ እሊ መዲነት አስመረ ዛት ገበይ ቀልኡከ። እዜ ዲብ እሊ ምግን ኒደብና ለውቀትናመ ትገይስ ሰበት ህሌ፣ ዲብ መራዐየት ናይ እለ አክላብ፣ ዲብ ሸነኮት ናይ እሊ ዲብ ከደን ለሀለ አክላብ እንደ ረፍዐ ለለአመጽእ ወለለአከትቦ ሰበት አለቡ፣ እግል ኒደብና ወእብ ዓመት ዲበ ፍድኢት ለህሌት እና መትሐሳር። አዜ ዲብ ናይ ፍድኢት ቤለ ምን ገብእ፣ ዕሙመን አወል ለመጅተመዕ ምስለ ውዛራት ለሀለ፣ ውዛረት ዓፍየት፣ ውዛረት ሐርስ፣ ክምሰሌሁመ እዳራት ምን ናይ አቃሊም፣ ምዴርያት፣ ኩሉ እት ፍንጌነ ለህሌት ለምሳፈት አወል እግል ተቅረበ። እለ ወሎሀ ምስል እግል ትበል ብከ። እሊ ለኢለአትሐደ አክላብ ዲብ እሊ ሻሬዕ ለሀላ እነ ተወብከው ለረቴዕ ኢኮኒ። እሊ ሕነ ዕዝር እሊ ፍድይት ሌጠ እምብል እንደ ህሌነ፣ ለዐደድ ለናየ አክላብ ሐኮየ ሐዳ እብ ፍድይትመ እንደ ወዴከ ለኢልትፈዳ አበደ ህይ ትትዐወት እቡኒ። ለኢትትዐወት እቡ አይወ። ትቀድረ። ዐደድ ለናየ አክላብ እግል ልውሐድ ቡ። ሀላየ ድወል ከለ ጃፓን ወአስትራልያ ሀላየ ወክፋል ናይ እንትል ኦሮባ ሀላ፣ እብ ፍድይት ወለዐደዱ እንደ አቅለላየ ዐመልያት እንደ ወዳየ ለፍረ ናይወ ጠብዐት ወለ ናየ እንትላ አንሰይት እነ ወለጠው ምነ ውላድ እነ ደህረዉ አዜ አብዴናሁ ለልብል መርሐለት ዲበ ባትሐም ዐለው። ሕነ እሊ ግኑደ ገብአነ ምን ገብእ ክመ ናየን ገበይ እነ ነስአነ ለአክላብ ለኢለአትሐዴ ለትክስሰ ጀህት እግል ትወለጥ ጥበ። ለአክላብ ዲብ መዲነት ሚ እግል ልውደ ገድር ሐቴ ኢወዴኒ። ከልብ ሐከ ወደ ይሄኒ እብ ዋጅብ ሐኮ ኢለፈዱ ምነ ግዋሬሁ እነ አሰብዴከ ከልብ ሐኮ ይትፈዳ መንፈዐት ወለበ እግልሚ ወደ ጄራንቱ ሰልፍ ለልቅአትል። ሕልፈ ገበይ ሌጠ ኢኮኒ። እሊ ሰበት ገብአ ዲብ እሊ ተዕቢአት ካፍየት እግል ተሀለ እግለ ቡ። ወክመ ለላበ ሄኒ ለነ ሰለስ ለውዛረት ሄኒ ናየን ለህይ ግድሕት እና ኢረባይ ለህይ እግል ልውደየ በን። ሐኮ ተሐጋድና ከልብ ፍድይት እግል ልትፈደእ ቡ። ክመ ወክድ ቤናሁ ምን ዓፎሽነ ወክን ግነ ለከስስ ምን እግል ልወሌጥ ቡ። ደርበል መሰል ነፈር በረ ትነከሸ ዲብነ ምን ገብእ፣ ዲብ ከደን አውመ የኒ ዲበ ከበዳት አስክ ለዕያደት እንበቴሕ፣ እግል ምደት 5 ደቂቀት ማይ ወሳቡነት እግል ለትሐጠብ ቡ ለአካን ለንክሽተ ሌት እግልሚ፣ ናዲሕና ህሌነ በህለት ኒገብእ፣ ሐተ ለጀርሱመት ለዲበ አይተት ለህሌት ሽውየ እግል ትትሐት እግል ትዳር ክምሰል እግል ንትነፈዕ ብነ። ተማም፣ ዲብ ደንጎባ ልእከት ምን ብከ? ዲብ ደንጎበ ልእብለ፣ ክመ ለለ ቤልና፣ አወል ዕሙመን ለመጅተመዕ አምር እግል ለሀለ እግሉ ቡ። ለአምር የህን እብ ተዕቢአት ቱ ለመቲ። ክመ አደ ለገይስ ለሀለ ሓልየን፣ እሊ ዕዝር እሊ 2030 እግል ልብዶ ብገብአት ምን ገብእ፣ ሚ እግል ንውደ ብነ? ተዕቢአት እግል ልብደሕ ቡ። ሐቴ ክመ አዳድር አደ ዲብ እዳራት ደዋይሕ ነአደርስ ህሌነ። 50 ነፈር ምን አይ እዳራት ደዋይሕ፣ ዕሙመን እሊ ለሕማም ናየ መገርገር አው ናየ መሸርዐን ሌጠ እንዴ ገብእ፣ ሕማማት ኩሉ ምን ንዋይ ዲብ አዳም ለልሐልፍ ዲቡ ተዕቢአት ልትነሰእ እለ። እሎም ሕምሰ ለዮም ዓድ ደርሰ ለው ሰነት ሐሪት ሕምሰ ብዕዳም እኮ ደርሰ፣ ለሕምሰ እሎም ዲበ መጅተመዕ እግል ከም ነፈር እግል ለአብትሕ ቦም። እሊ እግል ልትወሰክ ቡ። ተዕቢአት እሊ ወእግል ልዚድ ቡ። ወከልብ ሐከ ወዴነ ከልብት እንዴ ኢንብል ሄን እነ ጋንሐናሁ ዋጅብ ግኑደ እግል ብነ ሐኮ ተሐገድና ወምን ኢነትሐገድ ይሄን እብ ጅና ወፍላን ወደ ይሄኒ ለህይል ግንተው ባለብና። ባለብና ለልብል ረአይ ቤት። ወእግል ኢልብዛሕ ሐዜነ ምን ገብእመ ገበይ ህሌት ዲብ ገበይ ህሌት ዲብ ሕክምና ናይ ንዋይ እግል ክም ኢወልድ እግል ኒደዮ እንቀድር። እንቀድር። ለውቀት ሰበት ዳየገተነ ዲብላ እግል ነአትምምቱ ምዕል ሓሪት እንሻላ ብዕድ ጽባጥ ንትራከብ። ሓይሳም ወሓይሳት በርናምጅ ገለብ ደሐን ታብዕ ለጸንሐኩም ናይ ዮም ምሴት በርናምጅና እትለ አትመምነ። ሳምን ሓሪት እብ ብዕድ ጽባጥ ለአትራክበነ።